ܦܪ̈ܓܢܝ ܡܝܩܪ̈ܐ، ܪܡܫܘܟܘܢ ܛܒܐ. ܒܚܕܝܐ ܝܘܢ ܬܦܩܢ ܥܡܘܟܘܢ ܚܕܐ ܓܗܐ ܐܚܪܬܐ ܓܘ ܚܕ ܡܢܝܢܐ ܚܕܬܐ ܡܢ ܚܘܪܙܐ ܕܡܓܠܬܐ ܡܪܕܘܬܢܝܬܐ. ܒܣܒܪܐ ܝܘܢ ܕܚܒܝܫܬ̈ܐ ܘܡܠܘܐ̈ܐ ܘܨܒܘܬ̈ܐ ܕܐܗܐ ܡܢܝܢܐ ܗܘܝ ܡܘܬܪ̈ܢܐ ܘܡܣܘܝܢ̈ܐ ܕܪܥܝܢܘܟܘܢ. ܦܪ̈ܓܢܝ ܡܝܩܪ̈ܐ، ܡܢ ܛܒ̈ܐ ܕܡܓܠܬܐ ܡܪܕܘܬܢܝܬܐ، ܚܕܐ ܣܝܥܬܐ ܡܕܒܪܢܝܬܐ ܚܕܬܐ ܩܐ ܫܘܬܦܘܬܐ ܡܪܕܘܬܢܝܬܐ ܕܐܫܘܪ ܒܦܢܝܬܐ ܕܦܬܝܐ ܒܡܠܟܘܬܐ ܕܣܘܝܕ ܦܝܫܠܗ ܡܓܘܒܝܬܐ ܩܐ ܡܓܡܪܬܐ ܕܦܘܠܚܢ̈ܐ ܟܢܘܫܝܝ̈ܐ، ܡܪܕܘܬܢܝ̈ܐ، ܐܬܠܝܛܝ̈ܐ، ܒܫܢܬܐ ܕ2006 ܘ2007. ܘܗܕܡ̈ܐ ܚܕܬ̈ܐ ܕܐܗܐ ܣܝܥܬܐ ܡܕܒܪܢܝܬܐ ܝܢܐ ܡܝܩܪܐ ܐܦܪܝܡ ܣܡܢܘ ܐܝܟ ܡܕܒܪܢܐ، ܘܦܝܠܝܦ ܓܒܪܝܐ ܢܛܪ ܐܙܐ، ܣܟܪܬܝܪ، ܓܘܠܝܬ ܐܝܘܣ ܢܛܪܢܬܐ ܕܟܣܦܐ، ܐܝܕܝܬ ܐܒܪܗܡ ܚܫܒܢܢܬܐ، ܥܡ ܙܝܐ ܐܝܣܚܩ، ܦܢܚܣ ܚܘܫܒܐ، ܒܪܠܢܬܝ ܗܘܪܡܙ، ܣܡܝ ܨܒܚ، ܢܝܢܘܣ ܐܢܕܪܝܘܣ، ܗܕܡ̈ܐ ܡܫܬܐܠܢ̈ܐ ܕܣܝܥܬܐ. ܥܡ ܡܝܩܪܐ ܝܥܩܘܒ ܕܢܚܐ ܗܕܡܐ ܬܚܠܘܦܐ، احتياط. ܒܛܠܒܐ ܝܘܚ ܡܢܬܝܬܐ ܘܟܘܫܪܐ ܩܐ ܣܝܥܬܐ ܚܕܬܐ ܕܫܘܬܦܘܬܐ ܕܐܫܘܪ. ܒܫܫܠܬܐ ܕܦܘܪܣܐ ܕܩܢܛܪܘܢ ܡܪܕܘܬܢܝܐ ܓܒܪܐܝܠ ܕܢܒܘ، ܘܡܢ ܣܝܡܐ ܕܡܠܦܢܐ ܡܒܚܢܢܐ ܒܢܝܡܝܢ ܚܕܕ، ܦܠܝܛܠܗ ܠܐܝܬܘܬܐ ܟܘܢܫ ܡܠ̈ܐ ܘܝܕܥܬܐ ܪܘܝܚܐ ܓܢܬ ܠܡܐ، ܒܬܪܬܝ ܡܢܘ̈ܬܐ ܒܬܪܨܐ ܡܢ 1400 ܦܬܘܬ̈ܐ ܒܠܫܢܐ ܥܪܒܝܐ ܣܘܪܝܝܐ، ܘܒܚܒܫܐ 150,000 ܚܫܚܬ̈ܐ ܘܡܠ̈ܐ ܣܘܪܝܝܬ̈ܐ، ܩܐ ܝܘܬܪܢܐ ܕܒܢܝ̈ ܥܡܢ ܟܠܕܝܐ ܐܬܘܪܝܐ ܣܘܪܝܝܐ. ܘܚܕܐ ܡܫܘܬܦܢܘܬܐ ܒܡܚܝܝܬܐ ܕܝܘܪܬܢܢ ܠܫܢܝܐ، ܘܫܘܫܛܗ ܘܥܒܕܬܗ ܕܪܝܐ، ܘܢܛܪܬܗ ܡܢ ܗܦܟܬܗ ܠܒܣܬܪܐ، ܝܥܢܝ ܕܝܪܬܐ ܠܒܬܪܐ. ܘܐܗܐ ܦܘܪܣܐ ܝܠܗ ܦܘܠܚܢܐ ܘܠܘܐܬܐ ܟܟܚܐ ܕܪܒܥܐ ܕܕܪܐ ܕܡܝܩܪܐ ܒܢܝܡܝܢ ܚܕܕ. ܐܗܐ ܦܘܪܣܐ ܒܫܡܐ ܕܓܢܬ ܠܡܐ، ܒܣܒܪܐ ܕܦܐܫ ܩܢܝܐ ܒܟܠ ܚܕ ܡܢ ܒܢܝ̈ ܥܡܢ ܡܪܚܝܢܐ، ܩܐ ܦܬܚܬܐ ܕܐܘܦܩ̈ܐ ܚܕܬ̈ܐ ܒܠܫܢܢ ܘܣܦܪܝܘܬܢ ܘܡܪܕܘܬܢ ܘܝܘܪܬܢܢ. ܚܕܐ ܩܝܡܬܐ ܐܘ ܨܠܡܐ ܓܠܝܚܐ ܥܠ ܫܘܪܐ ܡܢ ܕܪܐ ܐܬܘܪܝܐ ܕܡܢ ܩܕܡ ܩܘܪܒܐ ܕ3000 ܫܢ̈ܐ، ܦܝܫܠܗ ܡܙܘܒܢܬܐ ܒܫܘܩܐ ܕܡܘܣܦܐ، ܝܥܢܝ مزاد، ܒܠܢܕܢ، ܒܛܝܡܐ ܕ10 ܡܠܝܘܢ̈ܐ ܕܘܠܪ̈ܐ، ܡܢ ܒܬܪ ܕܦܝܫܬܐ ܝܗܘܐ ܡܘܢܫܝܬܐ ܓܘ ܚܕܐ ܟܦܬܪܝܐ ܕܚܕܐ ܡܕܪܫܬܐ ܕܦܢܝܬܐ ܕܦܘܪܣܬ ܒܬܝܡܢܐ ܕܐܢܓܠܢܕ. ܐܗܐ ܠܘܚܐ ܓܠܝܚܬܐ ܡܚܙܘܝܐ ܝܠܗ ܚܕ ܦܠܚܐ، ܝܥܢܝ جندي، ܐܫܘܪܝܐ ܛܥܝܢܐ ܓܝܪܐ ܘܩܫܬܐ ܒܐܝܕܗ، ܘܚܕܪܘܢܐ ܕܐܝܕܗ ܚܕܐ ܫܒܝܪܬܐ. ܘܐܘ ܐܢܫܐ ܐܚܪܢܐ ܕܒܠܘܚܐ ܝܠܗ ܐܢܫܐ ܕܬܘܕܝܬܐ ܒܕܩܢܐ، ܘܐܝܬܠܗ ܬܪܝ ܓܘܠܦܢ̈ܐ. ܐܗܐ ܠܘܚܐ ܚܙܝܐ ܝܗܘܐ ܗܢܪܝ ܠܐܝܪܕ ܒܫܢܬܐ ܕ1845، ܘܒܥܐ ܠܗ ܕܡܙܒܢ ܗܘܐ ܠܗ ܩܐ ܒܝܬ ܥܬܩ̈ܐ ܕܒܪܝܛܢܝܐ، ܐܠܐ ܠܐ ܡܨܝ ܗܘܐ ܠܗ. ܘܡܢ ܒܬܪ ܡܢܗ ܡܛܐ ܠܗ ܠܚܕ ܡܢ ܐܢܫ̈ܐ ܚܙܡܢ̈ܐ، ܘܡܢ ܐܢܫܐ ܠܐܢܫܐ ܗܠ ܕܡܛܐ ܠܗ ܠܫܘܪܐ ܕܟܦܬܪܝܐ، ܝܥܢܝ ܠܚܕ ܓܘܕܐ ܓܘ ܟܦܬܪܝܐ ܕܡܕܪܫܬܐ ܥܗܝܕܬܐ. ܘܐܘ ܕܙܒܝܢܐ ܠܗ ܝܗܒܠ ܠܗ ܛܝܡܐ ܩܬܘܗ 7 ܦܪܘܫܬܐ، 7 جنيه استرليني، ܘܠܐ ܒܥܐ ܠܗ ܦܐܫ ܡܘܕܟܪܐ ܫܡܗ ܘܦܐܫ ܝܕܝܥܐ ܡܢܝ ܝܠܗ. ܣܝܥܬܐ ܕܡܪܕܘܬܐ ܣܘܪܝܝܬܐ ܦܘܠܛ ܠܗ ܟܬܒܗ ܩܕܡܝܐ ܘܝܠܗ ܠܘܦ ܠܫܢܐ ܣܘܪܝܝܐ ܕܠܐ ܡܠܦܢܐ. ܦܝܫܠܗ ܡܘܩܪܒܐ ܕܫܢܐ ܩܐ ܡܪܝ ܢܨܪܐܠܠܗ ܦܛܪܘܣ ܨܦܝܪ ܦܛܪܝܪܟܐ ܣܘܪܝܝܐ ܡܪܘܢܝܐ. ܘܐܦ ܩܐ ܪܒܐ ܡܢ ܐܢܫ̈ܐ ܕܬܘܕܝܬܐ ܘܫܘܬܐܣ̈ܐ ܘܟܢܘܫܬ̈ܐ ܕܡܫܝܚܝ̈ܐ ܘܦܪܣܝ ܚܙܘܐ. ܘܦܪܣܝ ܩܠܐ، ܘܣܦܪ ܙܒܢܐ، ܡܓܠܐ، ܘܩܐ ܦܪܣܝ ܢܫܒܐ ܐܘ ܕܦܐ، ܝܥܢܝ إنترنت. ܘܦܝܫܠܗ ܡܘܚܙܝܐ ܒܓܘ ܒܝܬ ܓܠܚܐ، معرض، ܕܟܬܒ̈ܐ ܕܠܒܢܢ، ܡܢ 2 ܘܗܠ 12 ܒܝܪܚܐ ܕܐܕܪ ܕܩܐܡ. ܟܬܒܐ ܝܠܗ ܙܥܘܪܐ ܒܚܒܫܐ 120 ܦܬܘܬ̈ܐ ܘܒܙܘܕܐ ܡܢ 2000 ܚܫܚܬ̈ܐ ܐܘ ܒܢܬ ܩܠܐ ܣܘܪܝܝܬ̈ܐ. ܘܐܝܬ ܒܗ ܚܕܐ ܡܢܬܐ، ܝܥܢܝ ܚܕ ܣܗܡܐ ܕܡܘܕܥܢܘܬܐ ܒܠܫܢܐ ܣܘܪܝܝܐ ܘܡܠ̈ܐ ܣܘܪܝܝܬ̈ܐ. ܕܘܪ̈ܫܐ ܣܘܪ̈ܝܝܐ ܘܫܡܢ̈ܐ ܕܡܠܦܢ̈ܐ ܘܝܕܘܥܬܢ̈ܐ ܘܡܪܬܝܢܘܬܐ ܘܚܟܡܬܐ ܣܘܪܝܝܬܐ. ܦܪ̈ܓܢܐ ܡܝܩܪ̈ܐ، ܒܫܩܠܘܟ ܒܐܝܕܢ ܚܕ ܩܠܡܐ، ܩܐܬܘܟ ܒܟܬܒܘܟ ܒܚܘܒܐ ܫܠܡܐ، ܣܒܒ ܕܟܪܘܟ ܠܝܘܡܘܟ ܥܒܪܐ، ܕܐܟ ܡܢܓܣܬܢ ܠܟܘܡܐ ܚܕܪܐ. ܒܐܡܢܐ ܕܐܝܬ ܗܘܐ ܫܪܝܐ ܒܪܘܚܘܟ، ܪܒ ܬܘܡܡܠܘܟ ܠܟܠܝܗܝ ܣܒܟܘܟ. ܩܐ ܡܚܕܘܝܐ ܘܩܐ ܡܠܘܦܐ، ܒܢܘܢ̈ܐ ܕܐܘܡܬܘܟ ܩܐ ܡܫܚܠܘܦܐ. ܒܐܢܐ ܡܡܠܠܐ ܟܬܒܠܗ ܡܪܝ ܡܝܟܐܝܠ ܕܘܝܕ ܠܡܫܘܚܬܗ ܥܠ ܡܫܒܚܢܘܬܐ ܕܥܘܗܕܢܐ ܕܡܢܚܐ ܕܘܝܕ ܙܝܥܐ. ܘܐܢܐ ܟܬܒܠܝ ܒܥܗܢܘܬܐ، ܝܥܢܝ بذكرى، ܕ44 ܕܐܡܢܐ ܘܐܓܘܢܣܛܐ ܪܒܐ ܕܘܝܕ ܙܝܥܐ ܒܐܡܪܐ: ܒܚܕ ܠܝܠܐ ܥܡܛܢܐ ܡܢ ܠܝܠܘܬ̈ܐ ܕܡܟܬܒ ܙܒܢܐ، ܒܚܕܐ ܫܥܬܐ ܚܫܟܢܬܐ ܓܪܫܠܗ ܐܘ ܥܠܝܡܐ ܛܢܢܐ، ܐܘܡܢܝܐ، ܣܦܪܐ، ܓܠܝܘܢܝܐ، ܦܪܘܫܐ ܘܚܒܝܒܐ ܠܢܫܡܗ ܐܚܪܝܬܐ. ܡܫܘܢܝܠܗ ܕܘܝܕ ܙܝܥܐ ܡܢ ܕܐܢܐ ܚܝ̈ܐ ܙܒܢܢܝ̈ܐ ܠܚܝ̈ܐ ܥܠܡܝܢܝ̈ܐ. ܐܗܐ ܝܗܘܐ ܒܨܦܪܐ ܕܝܘܡܐ ܕ22 ܒܐܕܪ ܡܢ ܩܕܡ ܬܠܬ ܫܢ̈ܐ. ܦܝܫܐ ܗܘܐ ܝܠܝܕܐ ܚܒܝܒܐ ܘܪܚܡܐ ܡܢܚܐ ܕܘܝܕ ܙܝܥܐ 8 ܒܢܝܣܢ 1951، ܒܟܡܦܐ ܕܓܠܘܝܐ ܒܓܕܕ. ܘܗܘ ܝܗܘܐ ܒܪܘܢܐ ܕܬܪܝ ܡܢ ܒܬܪ ܚܘܫܒܐ. ܡܢ ܒܬܪ ܡܢܝܗܝ ܗܘܝܠܗܘܢ ܓܢ ܘܪܘܝܢܐ، ܚܬܐ ܠܚܘܕܝܬܐ، ܘܚܪܬܐ ܐܠܒܪܬ. ܒܫܢ̈ܐ ܕܚܡܫܝܢܝ̈ܐ ܡܫܘܢܝܠܗ ܐܝܩܪܬܐ ܕܐܒܪܗܝܡ ܙܝܥܐ ܠܟܪܟܘܟ، ܟܕ ܦܠܚܠܗ ܒܒܗ ܕܘܝܕ ܒܫܘܬܦܘܬܐ ܕܢܘܛܐ، IPC. ܘܥܡܪܗܘܢ ܒܦܢܝܬܐ ܕܥܪܦܬ ܕܝܠܗ ܒܟܪܟܘܟ. ܘܟܝܢܐ ܕܥܡܪ̈ܢܐ ܡܙܝܓܐ ܡܢ ܥܡܐ ܡܫܚܠܦܐ ܕܒܦܢܝܬܐ، ܥܒܕܠܗ ܡܥܒܕܢܘܬܐ ܥܠ ܚܝܗ ܕܕܘܝܕ. ܕܘܝܕ ܩܪܝܠܗ ܠܩܪܝܢܗ ܫܪܘܝܐ ܒܡܕܪܫܬܐ ܕܒܝܬ ܫܠܡܐ، دار السلام. ܡܪܕܘܬܐ ܐܝܬ ܗܘܐ ܠܗ ܚܕܐ ܡܢܬܐ ܪܒܬܐ ܒܚܝ̈ܐ ܕܕܘܝܕ، ܘܕܝܠܢܐܝܬ ܣܦܪܝܘܬܐ ܘܐܡܢܐ. ܘܬܝܐܛܪܘܢ ܝܗܘܐ ܗܘ ܚܘܒܐ ܒܘܫ ܓܘܪܐ ܠܘܬ ܕܘܝܕ. ܘܕܪܡܐ ܩܕܡܝܬܐ ܕܫܩܠܗ ܚܕ ܣܘܥܪܢܐ ܓܘܗ ܝܗܘܐ ܒܠܫܢܐ ܣܘܪܝܝܐ ܒܫܢܬܐ ܕ1969، ܒܥܘܡܪܐ ܕܡܪܬ ܡܪܝܡ، ܥܡ لطيف نعمان ܘعماد بهجت. ܐܦ ܪܒܐ ܚܒܪܐ ܝܗܘܐ ܕܘܝܕ ܩܐ ܡܚܘܪܐ ܘܦܘܝܛܐ ܡܫܡܗܐ ܢܝܢܘܣ ܢܝܪܪܝ. ܘܫܡܥܝ ܗܘܘ ܠܚܕܕܐ، ܕܪܫܝ ܗܘܘ ܥܡ ܚܕܕܐ. ܒܡܫܩܠܐ ܕܩܪܝܢܐ ܬܪܝܢܝܐ، ܢܦܠܗ ܕܘܝܕ ܒܚܘܒܐ ܥܡ ܪܘܙܐ ܕܝܠܗ ܒܪܬܐ ܕܚܠܘܗ ܘܗܘܝܠܗ ܒܬ ܙܘܓܗ. ܘܡܢ ܦܝܪܐ ܕܐܗܐ ܙܘܘܓܐ، ܬܠܬܐ ܒܢܘܢ̈ܐ، ܠܝܢܪ ܘܐܢܕܝ ܘܙܝܥܐ. ܒܫܘܪܝܐ ܕܫܒܥܝܢܝ̈ܐ ܕܕܪܐ ܕܥܒܪ، ܥܒܪܗ ܠܐܟܕܝܡܝܐ ܕܐܡܢ̈ܐ ܫܦܝܪ̈ܐ. ܩܪܝܠܗ ܡܦܩܢܘܬܐ، إخراج، ܦܘܪܩܠܗ ܠܩܪܝܢܗ ܨܘܒܝܐ ܒܫܢܬܐ ܕ76 ܘ77. ܕܘܝܕ ܐܝܬ ܗܘܐ ܠܗ ܝܣܘܪ̈ܐ ܛܒ̈ܐ ܥܡ ܣܦܪܢ ܘܝܕܘܥܬܢܢ، ܘܡܢܝܗܝ ܐܘܐ ܡܢܚܐ ܝܘܣܦ ܚܒܝ. ܐܦ ܥܡ ܚܘܕܪ̈ܐ ܘܒܬܝ ܣܡܟ̈ܐ، ܝܥܢܝ نوادي وجمعيات، ܐܝܟ ܚܘܕܪܐ ܕܒܒܠ ܘܘܛܢܝ ܘܫܘܬܦܘܬܐ ܡܪܕܘܬܢܝܬܐ ܐܬܘܪܝܬܐ. ܐܦ ܥܒܪܗ ܡܟ ܪܒܐ ܥܠܝܡ̈ܐ ܘܥܠܝܡܬ̈ܐ ܕܒܢܝ̈ ܥܡܢ ܒܙܘܥ̈ܐ ܦܘܠܝܛܝܩܝ̈ܐ. ܘܒܥܠܬܐ ܕܐܗܐ ܡܢܕܝ ܗܘܐ ܠܗ ܒܩܛܝܪܐ، ܝܥܢܝ مجبور، ܕܫܒܩ ܠܐܬܪܐ ܕܥܝܪܩ ܘܐܙܠ ܠܐܝܛܠܝܐ ܟܕ ܫܒܝܩܐ ܠܐܝܩܪܬܗ ܬܡܐ. ܘܠܐ ܚܙܐ ܠܗܘܢ ܠܐܚܕܕܐ، ܘܠܐ ܬܦܩ ܠܗܘܢ ܒܐܚܕܕܐ، ܐܠܐ ܡܢ ܒܬܪ ܩܪܒܐ ܕܟܘܝܬ ܒܫܢܬܐ ܕ1991. ܟܕ ܒܫܢܬܐ ܕ1984 ܡܫܘܢܝܐ ܗܘܐ ܡܢܚܐ ܕܘܝܕ ܡܢ ܐܝܛܠܝܐ ܠܣܘܝܕ، ܠܓܒ ܚܒܪ̈ܘܬܗ، ܘܡܢܝܗܝ فاضل الجاف، ܘܐܦ ܐܢܐ ܝܘܢ ܗܘܐ ܚܕ ܡܢ ܕܐܢܝ ܚܒܪ̈ܘܬܗ، ܟܕ ܥܡ ܐܚܕܕܐ ܩܪܐ ܠܢ ܒܐܟܕܝܡܝܐ ܕܐܡܢ̈ܐ ܫܦܝܪ̈ܐ. ܘܐܦ ܗܘܐ ܠܝ ܥܠܬܐ ܩܐ ܦܘܠܚܢܗ ܥܡ ܚܘܝܕܐ ܕܚܘܕܪܐ ܐܬܘܪܝܐ ܕܒܣܘܝܕ. ܒܥܕܢܐ ܕܚܝܘܬܗ ܒܣܘܝܕ، ܕܘܝܕ ܡܥܘܬܪܢܗ ܠܙܘܥܐ ܡܪܕܘܬܢܝܐ ܘܐܡܢܝܐ ܐܬܘܪܝܐ ܣܘܪܝܝܐ. ܟܕ ܐܘ ܝܗܘܐ ܕܡܫܘܬܣܐ ܠܗ ܓܘܕܐ ܕܐܡܢܐ ܕܬܝܐܛܪܘܢ ܘܡܘܣܝܩܝ ܕ1 ܢܝܣܢ. ܘܟܬܒ ܠܗ ܘܡܘܦܩ ܠܗ ܚܡܫ ܡܛܦܣܢܘܬ̈ܐ ܐܘ مسرحيات. افتح لن ܐܠܗ ܠܒܝܢ. افتح لن ܐܠܗ صدرين. افتح لن ܐܠܗ ܗܘܢܝܢܐ. افتح لن ܐܠܗ، ܝܥܢܝ ܒܫܪܘܪܐ ܡܕܐ ܠܘ ܦܝܫ، افتح لن ܐܠܗ. ܥܡܬ̈ܐ ܟܠܗ، ܥܡܬ̈ܐ ܟܠܗ، ܠܟܚܘ ܬܝܢܘ ܕܟܝܬܘ ܚܕܘ، ܟܡܥܠܝܘ ܐܝܕܐ ܘܟܒܥܘ ܡܫܓܘܠܘ ܚܒܪܘ. نفتح لك لحده. ܝܥܢܝ ܠܟܘ ܡܕܢ، ܝܐ ܚܒܪܘܢܝ، ܝܐ ܚܒܪܘܢܝ. من جهة لحده ܕܝܣܐ. ܡܟܝ. نفتح لك. ܗܠܘ، ܛܘܪܐ ܠܘܟ ܝܕ ܥܪܕ ܡܟ ܘܝܐܙܘܟ ܠܒܝܬ. ܠܐ، ܠܘܟܐ ܥܡ ܬܘܟܘ ܒܚ ܫܘܫܝܐ ܡܕܘܢܝ. ܠܐ ܫܘܫܝܐ. عامر بيته، افتح له لبه، افتح له صدره. ܗܘܢܐ ܘܒܘܢܐ ܫܘܫܝܐ. ܝܥܢܝ غلبة، غلبة ܫܒܚܘܢܘ، ܝܥܢܝ ܠܟܘ، ܝܥܢܝ ܚܕܘ ܠܘ ܡܥܠܝܘ ܐܝܕܐ ܘܠܘ ܡܫܓܘܠܘ، ܝܥܢܝ ܒܫܪܘܪܐ ܡܕܢܘ ܟܡܟܘ غلبة. ܠܟܘ. ܝܥܢܝ ܒܬܪ، ܒܬܪ ܝܐ ܚܒܪܘܢܝ، ܒܫܪܘܪܐ، ܝܥܢܝ ܐܘ ܟܢܘܫܝܘ ܟܘܐ ܒܣܡ، ܐܝܢܐ ܩܕ ܫܡܥܝ ܠܗ ܩܘܠܐ ܕܥܠܝܡܬܐ. ܐܟ، ܐܟ! ܡܟܝܬ ܘܠܐ؟ ܡܢ ܗܘܝ، ܡܢ ܗܘܝ؟ ܐܟ، ܐܟ، ܫܘܠܘܟ ܘܓܠܕܐ ܕܪܓܠܝ. ܗܫ! ܡܟܝܬ! ܡܟܝܬ! ܠܘ! ܡܢ ܦܝܫ ܦܘܫܘ ܝܢܐ، ܡܢ ܝܐܟܐ؟ ܐܝܗܐ! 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 ܝܥܢܝ ܟܠ ܚܕ ܘܪܕܐ ܟܠܘܙ ܡܫܓܠܘ ܫܘܥܬܘ، ܘܕܡܥܠܬ ܐܝܕܐ؟ ܡܥܠܐ ܘܢ ܐܝܕܝ. ܐܢܐ ܗܝ، ܐܢܐ ܗܝ. ܡܥܠܐ ܐܝܕܐ. ܡܫܓܠ. ܥܠܝ ܡܘܙܝ. ܚܘܕ ܡܫܓܠ. ܚܘܕ ܡܫܓܠ. ܡܫܓܠ. ܫܒܚܘܢܝ ܢܘܩܙܪܐ ܥܠ ܡܢܝܘ؟ ܥܠ ܥܠܝܡܘܬܘ. ܫܦܝܪܘ، ܫܦܝܪܘ. ܫܡܥ. ܫܦܝܪܘ غلبة. ܚܡܢ ܚܘܠܬܝ ܒܘܚܐ ܢܘܩܙܐ ܥܠ ܥܠܝܡܘܬܘ. ܟܡܠ ܘܪ. ܘܟܡܢܐ ܕܟܠܙܡ ܕܫܝܢܐ ܢܘܩܙܬܐ غلبة ܛܒܐ. ܘܚܙܝܢܐ ܚܘܕܪܐ ܡܟܠܙܡ ܣܡ ܠܓܢܝ ܛܒܐ ܣܘܕܢܐ ܥܝܡܕܐ. ܡܚܝܬܘ، ܗܐ؟ ܚܙܠܟܘ، ܚܙܠܟܘ ܡܢ ܢܘܩܙܐ ܫܦܝܪܬܘ. ܥܝܒܘ، ܥܝܒܘ، ܥܝܒܘ. ܐܢܐ ܢܩܠܚ ܬܕܥܢܝ. ܚܪܒܝܬ ܐܡܐ ܚܕ ܡܫܓܠ ܐܡܐ، ܒܚܠܩܬ ܐܝܕܟ ܠܩܪܥܐ ܘܦܪܦܛܬ ܣܘ. ܒܣ ܡܢ ܝܐ ܩܪܥܐ ܪܘܚ. ܒܣ. ܠܐ. ܐܚܢ ܗܕܪ ܒܓܪܫܘ، ܐܚܢ ܗܕܪ، ܐܚܢ ܗܕܪ، ܐܚܢܢ. ܘܝܢ ܦܘܕܘ ܕܝܕܝ؟ ܘܝܢ ܦܘܕܘ ܫܘܒܩܘܢܘ؟ ܘܦܘܕܘ ܕܝܕܝ ܫܘܒܩܘܢܘ. ܐܦ ܡܩܪܘܠܗ ܚܕ ܚܘܪܙܐ ܡܪܕܘܬܢܝܐ ܕܙܡܪܐ ܘܪܩܕܐ، ܘܣܦܪܝܘܬܐ ܘܡܪܕܘܬܐ ܡܫܚܠܦܬܐ، ܒܝܕ ܐܗܐ ܓܘܕܐ ܒܫܢܬܐ ܕ1989، ܥܠ ܝܕ ܡܠܦܢܐ ܡܘܣܝܩܘܪܐ ܡܫܡܗܐ ܢܘܪܝ ܐܣܟܢܕܪ. ܐܦ ܦܠܚܠܗ ܩܐ ܪܒܐ ܫܢ̈ܐ ܒܡܓܠܬܐ ܕܚܘܝܘܕܘ، ܕܟܐ ܦܠܛܐ ܗܠ ܐܕܝܘܡ ܝܘܡܐ. ܟܕ ܗܘܐ ܠܗ ܪܫ ܣܝܘܡܘܬܐ ܕܡܢܬܐ ܥܪܒܝܬܐ ܕܐܗܐ ܡܓܠܬܐ ܕܚܘܝܘܕܘ. ܡܛܘܟܣܠܗ ܠܫܒܘܥܐ ܡܪܕܘܬܢܝܐ ܘܥܕܥܐܕܐ ܕܫܘܬܦܘܬܐ ܕܐܫܘܪ، ܘܓܘܗ ܡܫܘܬܦ ܗܘܐ ܠܗܝ ܝܕܘܥܬܢ̈ܐ ܘܝܠܝܦ̈ܐ ܘܣܦܪ̈ܐ ܘܐܡܢ̈ܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܕܥܠܡܐ. ܐܦ ܡܫܘܬܐܣܠܗ ܕܘܝܕ ܒܝܬ ܙܗܪܝܪܐ ܩܐ ܛܒܥܬܐ ܘܦܪܣܬܐ ܕܟܬܒ̈ܐ، ܘܡܘܓܡܪܗ ܠܕܐܗܐ ܡܢܕܝ ܒܛܒܥܬܐ ܘܦܪܣܬܐ ܕܚܕ ܡܢܝܢܐ ܕܟܬܒ̈ܐ. ܘܡܢܝܗܝ ܟܬܒ̈ܐ ܕܡܠܦܢܐ ܘܟܬܘܒܐ ܕܡܟܬܒ ܙܒܢܐ ܓܝܘܪܓܝܣ ܦܬܚ ܐܠܗ. ܡܢܚܐ ܕܘܝܕ ܐܦ ܦܠܚܠܗ ܥܡ ܓܒ̈ܐ ܘܫܘܬܐܣ̈ܐ ܕܒܢܝ̈ ܥܡܢ، ܘܗܘ ܝܗܘܐ ܕܟܬܒܠܗ ܠܡܘܟܡܐ، مسودة، ܕܚܘܝܕܐ ܐܬܘܪܝܐ ܬܒܝܠܝܐ. ܘܡܫܘܬܦܠܗ ܒܦܘܠܚܢܐ ܕUNPO، ܚܕ ܫܘܬܐܣܐ ܬܒܝܠܝܐ ܕܥܡ̈ܐ ܕܠܝܬܠܗܘܢ ܫܘܠܛܢܐ ܐܘ ܐܬܪܐ. ܘܡܢ ܦܘܠܚܢ̈ܗ ܕܠܐ ܦܝܫܠܗܘܢ ܡܘܓܡܪ̈ܐ، ܚܕ ܦܝܠܡܐ ܕܟܪܬܘܢ ܩܐ ܝܠ̈ܐ ܙܥܘܪ̈ܐ ܒܫܡܐ ܕܓܠܓܡܫ، ܕܝܗܘܐ ܡܛܝܐ ܠܚܕ ܡܫܩܠܐ ܛܒܐ ܒܡܦܪܝܢܘܬܗ. ܐܦ ܚܕ ܦܝܠܡܐ ܕܒܝܬ ܚܙܘܢ̈ܐ، ܝܥܢܝ ܕܣܝܢܡܐ. ܗܕܟܐ ܡܫܢܝܬܐ ܕܕܘܝܕ ܠܐ ܒܥܕܢܗ ܚܕ ܚܘܣܪܢܐ ܪܒܐ ܝܗܘܐ ܩܐ ܒܢܝ̈ ܥܡܢ ܘܐܘܡܬܢ. ܘܥܡ ܡܫܢܝܬܗ ܕܥܟܠܗ ܦܘܢܕܐ ܕܪܒܐ ܫܘܬܐܣ̈ܐ ܕܒܢܝ̈ ܥܡܢ، ܘܡܢܝܗܝ ܚܘܕܪܐ ܕ1 ܒܢܝܣܢ. ܕܐܘܕ ܐܒܪܗܝܡ. بالحقيقة داود إبراهيم تاعب ܐܥܡܝܢܐ غلبة، ܘܡܚܘܐ ܠܗ ܥܠܝܡ̈ܐ ܘܟܫܝܪ̈ܐ ܒܘ ܦܠܚܘܢܝܕܗ، ܥܠܝܡ̈ܐ ܡܨܘܢܘܝܐ، ܥܠܝܡ̈ܐ ܛܒ̈ܐ، ܘܬܥܒ غلبة، ܗܘܐ ܠܢ ܐܢܝ 10 ܝܪ̈ܚܐ ܥܡ ܚܕܘܕܐ. ܐܗܐ ܕܘܪܐ ܕܝܟ ܘܕܐ ܡܣܬܟܠܢ ܡܢ ܩܕܪܝܢܐ ܠܗ، ܠܐ ܕܝܢܐ ܡܢ ܩܕܪܝܢܐ ܠܗ، ܕܝ ܒܚܬܬܐ ܕܘܪ ܕܝܓ ܡܩܕܪܝܢܐ ܠܗ. ܦܪ̈ܓܢܐ ܡܝܩܪ̈ܐ، ܗܕܝܐ ܒܬ ܩܪܢ ܩܬܘܟܘܢ ܚܕܐ ܡܫܘܚܬܐ ܕܝܘܢ ܡܓܘܒܝܐ ܡܢ ܕܦܐ ܕankawa.com. ܦܝܫܬܐ ܝܠܗ ܟܬܝܒܬܐ ܒܝܕ ܣܟܪܬ ܐܝܢܢܐ، ܘܐܗܐ ܡܫܘܚܬܐ ܝܠܗ ܒܫܡܐ ܕܪܘܚܐ ܚܕܬܐ. ܪܘܚܐ ܚܕܬܐ. ܠܐ ܝܐ ܒܪܘܢܝ، ܠܐ ܡܠܒܫ ܠܗ ܗܝܟܠܝ ܟܘܡܐ. ܐܗܐ ܕܡܝ ܗܝܟ ܠܐ ܒܪܙ، ܘܠܐ ܝܠܗ ܓܒܝܠܐ ܥܦܪܝ ܒܣܡܐ. ܠܐ ܝܐ ܓܢܝ، ܝܐ ܚܡܪܐ ܓܡܝܪܐ ܒܫܪܝܢܝ، ܗܠܐ ܠܐ ܝܠܗ ܬܠܝܚܐ ܒܝܬܐ، ܘܗܠܐ ܠܐ ܝܠܗ ܡܝܬܬܐ ܝܡܐ. ܠܐ ܩܛܠ ܪܘܚܝ ܒܩܪܝܪܘܬܘܟ، ܠܐ ܡܫܦܠ ܠܗ ܒܙܒܘܢܘܬܘܟ. ܟܠܝ ܓܘ ܢܘܪܐ ܘܡܠܒܚ ܣܒܪܐ ܘܡܪܡ ܓܢܘܟ. ܗܘܝ ܗܘ ܢܘܪܐ ܕܫܡܫܐ ܕܠܒܝ ܕܙܪܩ ܫܡܘܟ. ܠܐ ܝܐ ܪܘܚܝ، ܠܐ ܡܩܕ ܒܐܝܕܬܘܟ ܨܒܘܬܘܟ. ܟܡܐ ܕܗܘܝܐ ܕܡܢܬܐ ܐܘܪܚܘܟ، ܗܝܟ ܠܐ ܬܠܩܬ ܠܗ ܡܠܟܘܬܘܟ، ܗܝܟ ܠܐ ܣܪܒܬ ܗܝܝܘܬܘܟ. ܪܘܡܚܐ ܕܕܫܡܢ ܓܘ ܕܐܗܐ ܨܕܪܝ ܥܬܝܩܐ ܝܠܗ، ܘܟܠܝܠܐ ܕܙܩܝܦܐ ܡܢ ܓܠܕܐ ܥܠ ܪܫܝ ܡܣܘܩܠܐ ܝܠܗ. ܐܝܢܐ ܠܒܝ ܠܝܬ ܠܗ ܦܢܝܬܐ ܕܐܠܗܬܐ ܝܠܗ. ܪܘܡܚܐ ܣܗܡܢܐ ܕܓܘ ܨܕܪܘܟ ܟܡܐ ܕܗܘܐ ܚܦܝܪܐ ܓܘ ܥܘܡܩܘܟ، ܠܐ ܡܟܠܡ ܚܝܬܐ ܕܠܒܘܟ، ܠܐ ܚܫܟܢ ܗܘ ܢܘܗܪܐ ܕܚܘܒܘܟ. ܠܐ ܝܐ ܚܝܝ، ܒܪܫ ܕܗܝ ܥܦܪܝ ܠܝܬ ܠܘܟ ܡܘܬܐ. ܫܡܘܟ ܠܐܝܣܪܐ ܕܬܫܥܝܬܐ، ܨܠܘܬܐ ܠܣܦܘ̈ܬܐ ܕܐܝܬܘܬܐ. ܦܝܫܠܘܟ ܪܫܝܡܐ ܠܓܢܬܐ ܕܒܪܝܬܐ، ܒܪܘܢܐ ܕܐܠܗܐ ܘܐܠܗܬܐ، ܢܛܘܪܐ ܕܢܝܢܘܐ ܚܒܝܒܬܐ. ܒܚܙܝܐ ܝܘܢ ܕܡܥܘܟ ܓܘ ܦܬܘܟ ܒܓܪܝܐ، ܘܒܕܗܘ ܡܪܥܘܟ ܠܐ ܝܘܬ ܡܨܝܐ. ܩܠܘܟ ܫܝܐ ܘܪܘܚܘܟ ܒܟܝܐ، ܘܐܚܘܢܘ̈ܬܘܟ ܬܠܝܩ̈ܐ ܒܕܘܢܝܐ، ܓܢܢ̈ܐ ܕܠܒܘܟ ܠܐ ܝܢܐ ܫܡܥܝܐ. ܝܕܥܢ ܕܘܪܒܢܐ ܝܘܬ ܘܣܩܝܕܐ، ܘܢܦܣܘܟ ܡܢ ܒܘܡܒܐ ܩܝܕܐ. ܐܝܢܐ ܐܬܢ ܝܟܢܐ ܝܘܬ، ܡܢ ܙܠܘܡܝܐ ܕܙܒܢܐ ܦܪܩܢܐ ܝܘܬ. ܦܪܦܘܠܐ ܝܘܢ، ܠܐ ܡܠܒܫܬ ܠܝ ܟܘܪܟܐ، ܐܘܦܢ ܚܙܬ ܠܗ ܗܘ ܕܡܝ ܥܠ ܐܪܥܐ ܫܦܟܐ، ܐܘܦܢ ܚܙܬ ܢܘܪܐ ܥܠ ܦܓܪܝ ܒܠܒܟܐ، ܐܘܦܢ ܗܘܐ ܠܚܡܝ ܕܪܕܐ ܘܚܡܪܝ ܕܟܐ. ܡܘܬܐ ܠܝܬ ܠܝ ܟܡܐ ܕܗܘܐ ܒܣܡܘܟ ܓܘ ܗܝܟܠܝ، ܨܗܝܬܢ ܒܪܘܢܝ ܕܫܩܠܢ ܢܦܣܘܟ ܓܘ ܨܕܪܝ. ܩܕ ܫܗܪ ܢܗܪܟ ܩܡܘ ܡܬܚܘ، ܪܝܢܐ ܥܝܢܟ ܩܡܘ ܬܢܘ، ܝܢܐ ܥܝܢܟ ܩܡܘ ܡܢܛܘ، ܪܝܢܐ ܥܠܟ ܒܠܝܠܘ̈ܬܐ ܩܕ ܫܗܪ ܢܗܪܟ. ܠܒܝ ܢܝܚܐ ܗܘܐ ܡܓܠܕܐ، ܡܢ ܢܘܨܢ̈ܐ ܘܡܢ ܕܪܕܐ، ܒܥܝܢ ܕܕܥܪܢ ܥܠܟ ܡܢܕܪܐ، ܕܥܪ ܫܟܝܐ ܡܢ ܕܪܕܐ. ܠܒܝ ܢܝܚܐ ܗܘܐ ܡܓܠܕܐ، ܡܢ ܢܘܨܢ̈ܐ ܘܡܢ ܕܪܕܐ، ܒܥܝܢ ܕܕܥܪܢ ܥܠܟ ܡܢܕܪܐ، ܕܥܪ ܫܟܝܐ ܡܢ ܕܪܕܐ. ܓܪܝܫܐ ܝܘܢ ܗܪ ܒܥܝܢܐ، ܨܠܡܘܢܐ ܝܘܢ ܠܐ ܫܒܝܩܢܐ، ܩܡܘ ܕܓܘܠܐ ܗܘܐ ܠܒܝ، ܐܝܡܢ ܕܐܡܝܪܗ ܕܘܢ ܡܘܢܫܢܐ. ܒܪܝܫܐ ܝܘܢ ܗܪ ܒܥܝܢܐ، ܨܠܡܘܢܐ ܝܘܢ ܠܐ ܫܒܝܩܢܐ، ܩܡܘ ܕܓܘܠܐ ܗܘܐ ܠܒܝ، ܐܝܡܢ ܕܐܡܝܪܗ ܕܘܢ ܡܘܢܫܢܐ. ܘܒܩܘܪܢ ܓܢܝ ܐܢ ܕܥܪܢ، ܐܪܒ ܫܡܥܐ ܐܢ ܩܪܢ، ܝܠܐ ܕܠܐ ܦܝܕܐ ܐܚܪܢܐ، ܩܕ ܒܝܘܒܬܟ ܡܢܗ. ܘܒܩܘܪܢ ܓܢܝ ܐܢ ܕܥܪܢ، ܐܪܒ ܫܡܥܐ ܐܢ ܩܪܢ، ܝܠܐ ܕܠܐ ܦܝܕܐ ܐܚܪܢܐ، ܩܕ ܒܝܘܒܬܟ ܡܢܗ. ܠܒܝ ܢܝܚܐ ܗܘܐ ܡܓܠܕܐ، ܡܢ ܢܘܨܢ̈ܐ ܘܡܢ ܕܪܕܐ، ܒܥܝܢ ܕܕܥܪܢ ܥܠܟ ܡܢܕܪܐ، ܕܥܪ ܫܟܝܐ ܡܢ ܕܪܕܐ. ܠܒܝ ܢܝܚܐ ܗܘܐ ܡܓܠܕܐ، ܡܢ ܢܘܨܢ̈ܐ ܘܡܢ ܕܪܕܐ، ܒܥܝܢ ܕܕܥܪܢ ܥܠܟ ܡܢܕܪܐ، ܕܥܪ ܫܟܝܐ ܡܢ ܕܪܕܐ. ܦܪ̈ܓܢܐ ܡܘܚܒ̈ܐ، ܐܕܝܐ ܡܛܐ ܠܢ ܠܦܣܘܩܐ ܐܚܪܢܐ ܕܡܓܠܬܐ ܡܪܕܘܬܢܝܬܐ، ܝܠܗ ܚܕ ܦܣܘܩܐ ܥܝܕܝܐ ܓܘ ܕܐܗܐ ܡܓܠܬܐ، ܐܕܝܐ ܘܒܬܪ، ܝܠܗ ܡܠܦܬܐ ܕܠܫܢܐ ܒܚܕ ܫܒܝܠܐ ܐܚܪܢܐ. ܡܘܪ ܩܠܘܛܐ ܩܐ ܨܘܡܐ، ܘܠܐ ܐܡܪܬ بخيل، رذيل. ܡܘܪ ܩܠܘܛܐ. ܡܘܪ ܓܕܐ ܚܠܩܐ ܛܒܐ. ܡܘܪ ܓܕܐ ܚܠܩܐ ܛܒܐ، ܠܐ ܐܡܪܬ ܒܟܬ، chance، نصيب، حظ. ܐܢܐ ܚܒܪ̈ܢܐ ܟܠܝܗܝ ܢܘܟܪ̈ܝܐ ܝܢܐ. ܐܡܪܬ ܓܕܐ ܐܘ ܚܠܩܐ ܛܒܐ، ܢܘܛܪܐ، ܐܘ ܐܡܪܚ ܢܛܪ ܪ̈ܙܐ، سكرتير، أمين سر، ܢܘܛܪܐ ܐܘ ܢܛܪ ܪ̈ܙܐ. ܐܝܬܠܢ ܚܒܪܐ ܐܚܪܢܐ ܡܦܠܚܚ ܠܗ ܓܘ ܡܐܟܘܠܬܐ ܘܝܠܗ ܝܡܪܚ فلفل، ܒܝܒܪ، ܐܗܐ ܦܘܕܐ ܝܠܗ، ܚܠܛܐ ܝܠܗ. ܠܐ ܐܡܪܬ ܒܝܒܪ، ܠܐ ܐܡܪܬ فلفل، ܐܡܪܬ ܟܘܘܐ، ܟܘܘܐ. ܡܘܪ ܐܬܐ، ܪܘܫܡܐ، ܘܠܐ ܐܡܪܬ ܒܝܕܓ، علم، شعار. ܡܘܪ ܐܬܐ، ܪܘܫܡܐ. ܢܘܣܝܐ، ܢܘܣܝܐ ܝܠܗ تجربة. ܥܒܕ ܠܝ ܚܕ ܢܘܣܝܐ ܟܝܡܘܝܐ، يعني تجربة كيميائية. ܢܘܣܝܐ ܡܘܪ، ܘܠܐ ܐܡܪܬ تجربة، ܓܪܒܬܐ. ܡܫܝܚܐ ܐܡܪܐ ܝܠܗ: ܡܓܢ ܫܩܠ ܠܘܟܘܢ، ܡܓܢ ܗܠܘܢ. ܝܥܢܝ ܒܐܡܪܐ ܝܠܗ بلاش ܫܩܠ ܠܘܟܘܢ. ܠܐ ܐܡܪܬ بلاش، ܐܝܢܐ ܡܘܪ ܡܓܢ. ܠܐ ܐܡܪܬ موظف، كاتب إداري، ܡܘܪ ܢܘܡܝܩܐ. ܢܘܡܝܩܐ ܝܥܢܝ موظف. ܪܒܐ ܓܗ̈ܐ ܡܦܠܚܚ ܚܒܪܐ ܕܒܪܒܪ. ܒܪܒܪ ܝܥܢܝ ܡܟ ܚܕܕܐ. ܠܐ ܐܡܪܬ ܒܪܒܪ، ܡܘܪ ܫܘܝܐ، ܐܝܟ ܚܕܐ. ܐܝܟ ܚܕܐ. ܡܘܪ ܒܗܦܟܐ، ܒܗܦܟܐ، ܘܠܐ ܐܡܪܬ بعكس. ܒܗܦܟܐ ܕܚܕ ܡܢܕܝ. ܠܐ ܐܡܪܬ بعكس. ܫܘܢܩܐ، ܫܘܢܩܐ ܐܘ ܬܘܫܢܩܐ ܝܠܗ تعذيب، عذاب. ܓܘܢܓܪܐ ܝܡܪܚ، ܡܦܠܚܚ ܚܒܪܐ ܕܓܘܢܓܪܐ، تعذيب، ܫܘܢܩܐ ܐܘ ܬܘܫܢܩܐ. ܘܝܡܪܚ ܓܒ̈ܐ ܐܬܐ ܠܗܘܢ ܠܐܘܕܠܐ، ܡܛܐ ܠܗܘܢ ܠܚܕܕܐ، ܣܙܓܪ ܠܗܘܢ ܡܢ ܚܕܕܐ، ܐܗܐ ܦܘܕܐ ܝܠܗ. ܐܘ ܠܐ ܝܠܗ ܣܦܪܝܐ، ܐܘ ܠܐ ܝܠܗ ܬܪܝܨܐ 100 ܓܘ 100. ܡܨܚ ܐܡܪܚ ܥܒܕ ܠܗܘܢ ܬܪܥܘܬܐ، ܝܥܢܝ صلح، اتفاق. ܥܒܕ ܠܗܘܢ ܐܘܝܘܬܐ، ܐܘܝܘܬܐ، ܣܙܓܪ ܠܗܘܢ. ܠܐ ܐܡܪܬ مصالحة، ܣܘܙܓܪܐ، ܐܡܪܬ ܬܪܥܘܬܐ ܐܘ ܐܘܝܘܬܐ. ܘܒܐܗܐ ܚܫܚܬܐ ܐܘ ܒܬܩܠܐ ܡܛܝܐ ܝܘܚ ܠܚܘܬܡܐ ܕܚܘܪܙܢ ܩܐ ܐܕܝܘܡ. ܒܣܒܪܐ ܕܚܘܪܙܢ ܕܐܕܝܘܡ ܒܓܠܬܢ ܥܬܝܪܬܐ ܝܗܘܐ ܘܝܗܒܠܗ ܝܘܬܪܢܐ ܩܐ ܟܠܘܟܘܢ. ܗܠ ܬܦܩܢ ܒܝܘܟܘܢ ܚܕܐ ܓܗܐ ܐܚܪܬܐ ܒܫܒܘܥܐ ܕܒܐܬܝܐ ܝܠܗ، ܒܫܒܩܘܟܘܢ ܝܘܢ ܒܫܝܢܐ.